ບໍ່ມີຫຍັງ ບໍ່ໄດ້ຫຍັງ ເຮັດຫຍັງບໍ່ໄດ້. ກ່ອນທີ່ຊິຕາຍ ໃນຄວາມເຄີຍຊິນໃນການສັ່ງສົມຂອງແຕ່ລະຄົນ ເຂົາເຄີຍຫາຢູ່ຫາກິນ ຫາປູຫາປາ ລັກເປັດລັກໄກ່ ປຸ້ນກີ້ ຫຍັງກໍແລ້ວແຕ່ທີ່ມັນໄປ ເຂົາຄິດແນວນັ້ນ ເຂົາຊິນຶກແຕ່ແນວນັ້ນ. ບາດໃຈຊິຂາດ ສຸດທ້າຍເຂົາຊິໄປເກີດຄະຕິນິມິດຕ່າງໆ ກໍຄື ຄະຕິຄືທາງໄປ ນິມິດຄືພາບ ຄວາມເຄີຍຊິນທີ່ເຈົ້າຂອງເຄີຍເຮັດໄວ້ ເຄີຍໄປລັກນັ້ນລັກນີ້ໄວ້ ພາບມັນຂຶ້ນມາ ກໍເກີດຄວາມເດືອດຮ້ອນ ແລະ ກັງວົນ. ບາດນີ້ຖ້າຄົນເຄີຍທຳບຸນ ມັນກໍຊິຄິດຢາກໄປວັດ ຢາກໄປທານນັ້ນທານນີ້ ເຮັດນັ້ນເຮັດນີ້ ເຮັດກ່ຽວກັບວັດນັ້ນແຫຼະ ກ່ຽວກັບສັງຄະທານບໍ ກ່ຽວກັບຖວາຍຜ້າ ກ່ຽວກັບສວດມົນ ກ່ຽວກັບໄຫວ້ພະ ກ່ຽວກັບທຳຄວາມສະອາດ ເຊັດຖູພະພຸດທະຮູບ ປະຕິມາກອນ ກວາດລານວັດ ພະເຈດີ ຫຍັງຕ່າງໆ ມັນຊິຄິດໄປແບບນີ້. ພໍດີໃຈຂາດເຮີບ ພວກນັ້ນທັງຫຼາຍເຫຼົ່ານັ້ນ ເຂົາກໍຊິໄປສະຫວັນຂອງເຂົາເອງ ເຂົາຊິນ. ແຕ່ວ່າຖ້າຄົນຊິນໃນການຄິດນຶກ ຄົນເຄີຍໄປໃສ່ເບັດຫາປູຫາປາ ຕຶກແຫ ໄລ່ມອງກາງດາງມື້ນີ້ ຂ້າເປັດຂ້າໄກ່ ຫາກົບຫາຂຽດ ມັນກໍຊິຄິດແນວນີ້ ພາບເຫຼົ່ານີ້ ຫຼື ຄວາມຄິດເຫຼົ່ານີ້ກໍຊິຜຸດຂຶ້ນ. ມັນບໍ່ໄດ້ກ່ຽວກັບຕາຍວັນຈັນ ອັງຄານ ພະຫັດ ສຸກ ເສົາ ແລະ ອາທິດ ແລ້ວມັນກໍບໍ່ໄດ້ກ່ຽວກັບວ່າຕາຍນັ້ນ ຫຼັບຕາຍ ນອນຫຼາຍຕາຍ ລົດຊົນຕາຍ ຖືກຍິງຕາຍ ຂ້າຕາຍ ຫຍັງຕ່າງໆ ກໍແລ້ວແຕ່ ນັ້ນແຫຼະ ເອົາເຂົ້າບ້ານໄດ້ຫຼືບໍ່ໄດ້ ມັນບໍ່ໄດ້ກ່ຽວກັບໝ່ອງຫັ້ນ ນີ້ແຫຼະ. ແລະທີ່ສຳຄັນ ຄົນທຸກມື້ນີ້ຈັດງານສົບໃຫ້ລູກເຕົ້າເຫຼົ່າຫຼານ ຫຼື ພີ່ນ້ອງຍາດໆ ເປັນທຸກເພາະວ່າເປັນໜີ້ ບໍ່ມີກໍໄດ້ຢືມ. ຊິບອກຄວາມຈິງໃຫ້ ຕາຍແລ້ວບໍ່ໄດ້ຫຍັງ ທາງທີ່ດີສຸດ ລີບເຜົາເລີຍ ເຂົ້າໃຈບໍ່ລະ? ເຜົາເລີຍ ບໍ່ຕ້ອງໄປສົນໃຈດອກອັນໂຕນັ້ນ. ພວກເຈົ້າບໍ່ສຶກສາຄຳສອນພະພຸດທະເຈົ້າ ພວກເຈົ້າບໍ່ຟັງພະຜູ້ຮູ້. ອັນນີ້ພະໃນບ້ານນະ ບໍ່ແມ່ນພະດອກ ເອີ້ນວ່າໝູ່ພິກສຸສົງທັງຫຼາຍ ບວດຮັກສາວັດນັ້ນນະ. ໄທບ້ານພາເຮັດຈັ່ງໃດກໍເຮັດໄປ ແລ້ວແຕ່ເດີ ແລ້ວແຕ່ພວກເຈົ້າ ແມ່ນບໍ່ລະ? ມາມົນມາເອີ້ນຂ້ອຍໄປສວດ ຂ້ອຍກໍໄປສວດ. ໃສ່ຊອງໃສ່ຫຍັງເທົ່າໃດກໍຊ່າງ ແຕ່ວ່າບາງໝ່ອງບໍ່ແມ່ນເດ້ ໂອ້ຍ 300 ໜຶ່ງບໍ່ຄຸ້ມຄ່າ ວ່າເດ້ເນາະ.